ཇུ་ལེ། གནས་ཚུལ་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། སྔོན་ལ་གནས་ཚུལ་ཁག་ཅིག་གུན། དེ་རིང་ཡུལ་གང་པོའི་ནང་ང་སམ་བི་དཱན་ཧ་ཏྱ་དི་བ་སི་ཡ་མཛད་དེ་ཡུལ་ལི་ནང་ང་1972ཇུན་ནི་ཚེས་25ཞག་ག་དུས་སྐབས་ཟུར་པོ་ཁྱབ་བསྒྲགས་ཅོ་ཁན་པའི་ནང་ང་ཁྱད་ངན་པ་ལེབ་ཁན་གུན་ལ་དད་གུས་ཞུ་བ་མཛད་དེ་ནོག། ལ་དྭགས་གཞུང་མངའ་སྡེ་ཅིཕ་སེ་ཀེ་ཊ་རི་ཌོག་ཊར་པ་ཝན་ཀོད་ཝ་ལེ་CRIFདང་SDPནང་ལོགས་ཀ་དངུལ་རོགས་ལ་གནང་བ་ཐོབ་སྟེ་ཡོད་ཁན་ནི་འཆར་གཞི་གུན་ནི་ཀ་ལས་སྲིད་འགྲུལ་ལིན་ཡོད་ཁན་གུན་ནི་སྐོར་ལ་ཚོགས་པ་ཞིག་འབོད་ད་མཛད་དེ་བསྐྱར་ཞིབ་མཛད་དེ་ནོག། ཡང་གླེ་རྫོང་དཔོན་ནི་ཨིན་ན་ཟླའི་ཚེས་27དང་28དེ་ཞག་གུན་ལ་ཨེས་ཊྲོ་ཕེས་ཊི་ཝལ་སི་སེ་ཟིན་ཁན་དང་འབྲེལ་ཏེ་གྲ་སྒྲིག་གུན་ནི་སྐོར་ལ་ས་ཐོག་ཚད་ལེན་ན་མཛད་དེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་གཞུང་མངའ་སྡེའི་ནང་ང་དེ་རིང་སམ་བི་དཱན་ཧ་ཏྱ་དི་བས་2025སྲི་ཅེས་སི་ཕི་ཡ་མཛད་སྒོ་ཞིག་གི་གྲ་སྒྲིག་ཅོ་བ་མཛད་དེ་ལོ་50འི་སང་སྔོན་ལ་ཡུལ་ལི་ནང་ང་དུས་སྐབས་ཟུར་པོ་ཁྱབ་བསྒྲགས་ཅོ་ཁན་བོ་རྒྱ་གར་ལ་རང་དབང་ཐོབ་སྟེ་སྟིང་ནེ་ཡུལ་ལི་ནང་ང་མང་གཙོ་རིང་ལུགས་མེད་ཁན་ཅོ་ཅེས་སི་ཌཱརཀ་ཅེབ་ཊར་ཞིག་གི་ཚུལ་ལ་ཨིད་ཏུ་ཅོ་ཨིན་ནོག། 50 year of imposition of emergency in India, Samvidhan Hatya Divas. I would like to welcome you all to celebrate this event with 1972ལོའ་ཏེ་ནེ་ང་དང་རྒྱ་གར་རི་ནང་ཏེ་ནེ་རྩ་ཁྲིམས་སི་སྐལ་ལ་ཞིག་བྱུང་ཀ་ནོག། ཏེ་རྩ་ཁྲིམས་སི་སྐལ་ལ་སྤེ་ནང་མི་མང་པོ་ཞིག་ག་ཏེ་ནེ་དཀའ་ངལ་བར་དོ་ཅི་ས་ཐོག་ན་མཐོང་ཀ་ནི་ང་དང་ཚང་མ་ལོ་རྒྱུས་མདུན་ལ་ཨིན་ནོག། ཏེ་ནེ་ཁོང་ཚང་མ་ཅི་སྐལ་ལ་བར་དོ་ཏེ་དུས་སྤེ་ནང་སྐབས་སྤེ་ཀ་ཤར། ཏེ་གུན་ནི་དྲན་གསོའི་ནང་ཏེ་གུན་ནི་སྐུ་དྲིན་དྲན་ཅེས་ཏེ་ཐོག་ག་ཏེ་ནེ་དེ་རིང་ལོ་50འཁོར་བའི་དུས་སྐབས། ཏེ་ནེ་སམ་བི་དཱན་ཧ་ཏྱ་དི་བས་ཟེར་ཏེ་དེ་རིང་ཉིན་མོ་ང་དང་ཚང་མའི་ཀ་རྩི་ཡ་མཛད་དེ་ཅིག་དང་ཨིན་ནོག། खाली करो, जनता आती है। फिर सर, फिर क्या? जब सत्ता के टॉप पर बैठा हुआ कोई भी अपने आप को सिस्टम से भी ऊपर समझता है। རྒྱ་གར་རི་ང་དང་པྲའིམ་མི་ནིས་ཊར་སྐུ་ཞབས་ན་རེན་དར་མོ་དི་སྐུ་མདུན་ལ་ངས་ཐུགས་རྗེ་ཆེ་ཞུ་ཨིན། ཏེ་ནེ་ཉེ་རང་25th June བོ་ཏེ་ནེ་ང་དང་ཨོ་ཕི་ཤལ་ལི་སམ་བི་དཱན་ཧ་ཏྱ་དི་བས་རྩི་ཅེས་སི་ཉེ་རང་ཐག་བཅད་གནང་ཁན་བོ་ངས་བཀྲ་ཤིས་བདེ་ལེགས་དང་ཐུགས་རྗེ་ཆེ་ཞུ་ཨིན། ན་རེན་དར་མོ་དི་སྐུ་མདུན་བོ་བདེན་པ་དང་མ་ཨན་པྲི་སི་ཌེན་ཊེཌ་ང་དང་པྲའིམ་མི་ནིས་ཊར་ཞིག་དེ་རིང་དུས་སྤེ་ཀ་འདུག་ག་ལེ། ཀ་བོའི་ཐག་བཅད་པོ་ཚང་མ་སི་རིབ་ཨོར་སི་རིབ་ང་དང་ཡུལ་ལི་ཕི་ཡ་སལ་བ་ལེ། རྒྱ་གར་ར་མེ་ཕི་ཡ། སྐྱོད་པ་སང་ཁོང་ནི་མི་ཤན་མོ་ཌི་ཀ་དག་ས་ང་དང་བིག་སིད་བྷ་རད་ང་དང་ཅོ་ཅེན་ཞུ་བ་ནོག། རྒྱ་གར་རོ་མ་ལག་མོ་ཅིག་ནང་ཊྲན་སི་པེ་རེནཊ་ཡོང་དགོས་ཟེར་ནོག། ད་ཏེ་ཚང་མ་ང་དང་དང་བུད་ཀ་ནེ་ནང་ཀུ་IPSགུན་ནི་ནང་གྱུར་བྱ་ཁྱོང་ཅེས། CrPCགུན་ནི་ནང་གྱུར་བྱ་ཁྱོང་ཅེས། Indian Evidence Actགུན་ནི་ནང་གྱུར་བྱ་ཁྱོང་ཅེས། ཏེ་ཚང་མ་ད་རྒྱ་གར་བིག་སིད་བྷ་རད་ཅོ་ཟེར་རད་ན་ཡུལ་ཅིག་བིག་སིད་བྷ་རད་སོང་སྟེ་ལུས་ས་མ་ནོག་པ་ལེ། ཡུལ་ནི་ནང་ཀུ་ཀ་ཚུགས་ཁན་འདུག་ཁན་ནི་མི་གུན་ཚང་མ་བིག་སིད་ཆ་བ་སོང་ན། དེ་རིང་BJPལ་དྭགས་ཀྱི་ཕྱོགས་ནེ་སམ་བི་དཱན་ཧ་ཏྱ་དི་བས་དང་འབྲེལ་ཏེ་མཛད་སྒོ་ཞིག་BJP ཧེཌ་ཀོར་ཊར་རི་ཀ་གྲ་སྒྲིག་མཛད་དེ་ནོག། ཨི་ཏུས་ཇམ་མུ་ཁ་ཆུ་ལི་MLA བིཀ་རམ་རན་དྷ་ཝ་ཐུགས་ས་མཛད་དེ་ཡུལ་ལི་ནང་དུས་སྐབས་ཟུར་པའི་ཁྱབ་བསྒྲགས་ཅོ་ཁན་ནི་ཨི་ཞག་པོ་ཨི་ཏུ་མཛད་ཅེས་དང་མང་གཙོ་གཞུང་ཁྲིམས་བརྟན་པོ་བོར་ཅེས་སི་ཕི་ཡ་ནེ་ཤ་ནལ་ཨེ་མར་ཇེན་སི་ཁྱབ་བསྒྲགས་ཅོ་ཁན་བོའི་ཁ་ནེ་བསླབ་བྱ་ལེན་དགོས་ཤེས་ཁག་ཅན་གྱུར་ཏེ་ཡོད་ཁན་ནི་སྐོར་ལ་བཤད་ད་མཛད་དེ་ནོག། སམ་བི་དཱན་ཧ་ཏྱ་དི་བས་དང་འབྲེལ་ཏེ་དེ་རིང་ཨི་ལའི་ཇར་ཇོ་ལྡན་མེ་མོ་རི་ཡལ་ཀོ་ལེཇ་ཌི་པཱརޓ་མེནཊ་ཨོཕ་པོ་ལི་ཊི་ཀལ་སའེན་སི་ཕྱོགས་ནེ་ཀོ་ལེཇ་སི་གྱང་སྐོར་རི་ནང་ང་ཁྲོམ་སྐོར་ཞིག་གི་གྲ་སྒྲིག་ཅོས་ཏེ་1972ཇུན་ཚེས་25ཞག་ག་ཡུལ་ལི་ནང་ང་དུས་སྐབས་ཟུར་པོ་ཁྱབ་བསྒྲགས་ཅོ་ཁན་ནི་ཞག་པོ་ཨི་ཏུ་མཛད་དེ་ཨིན་ནོག། ཨི་ཏུས་ཨེ་སིས་ཊེནཊ་པྲོ་ཕེ་སར་ས་བྷ་ཤ་རིབ་བི་དེ་རིང་ངི་ཞག་པོ་རྒྱ་གར་རི་རྒྱལ་རབས་སི་ནང་ང་ཞག་ཁག་ཅན་ཞིག་ཐེ་ཡ་མཛད་དེ་ཞིག་རྒྱ་གར་རི་ཙོགས་སེ་རྒྱ་ཅན་སྣ་ཚོགས་ཅན་ནི་ཡུལ་ལི་ནང་ང་མང་གཙོ་ལྟ་བ་བརྟན་པོ་བོར་ཅེས་པོ་ཁག་ཅན་གྱུར་ཏེ་ཡོད་ཁན་ནི་སྐོར་ལ་བཤད་ད་མཛད་དེ་ནོག། ཁོང་ངི་དུས་སྐབས་ཟུར་པོ་ཁྱབ་བསྒྲགས་ཅོ་ཁན་ནི་དུས་པོ་རྩ་ཁྲིམས་སི་རང་དབང་ངི་ཁ་དགག་བྱ་བཏང་ཁན་གསར་སྤེལ་ལི་ཁ་དགག་བྱ་བཏང་ཁན་མི་མཐུན་པའི་སྡེ་དུས་མི་གུན་བཙོན་ནི་ནང་ང་བཀག་སྟེ་ཁྲོམ་མི་གུན་ནི་རང་དབང་ངི་ཁ་ཁྱད་ངན་པ་ཞིག་ལེབ་བཅུག་ཁན་ནི་དུས་ཤིག་ལུས་ཏེ་ཨིན་ཁན་ནི་སྐོར་ལ་བཤད་ད་མཛད་དེ་ནོག། ཀར་གིལ་ཌི་གྲི་ཀོ་ལེཇ་སང་ཁུ་ཀེམ་པས་སི་ ཁ་དེ་རིང་སམ་བི་དཱན་ཧ་ཏྱ་དི་ཝས་གྲ་སྒྲིག་ཅོས་ཏེ་སློབ་ཕྲུག་གུན་དང་ཕེ་ཀལ་ཊི་འཐུས་མི་གུན་ལ་རྩ་ཁྲིམས་སི་རིན་ཐང་དང་རྩ་ཁྲིམས་སི་ལྟ་བ་གུན་སྲུང་སྐྱོབ་ཅོ་ཅེས་ཁག་ཅན་ཨིན་ཁན་ནི་གནད་དོན་ནི་སྐོར་ལ་ཤད་ད་མཛད་དེ་ནོག། ཨི་ཏུ་ཞལ་འཛོམས་སྐྱོད་དེ་ཡོད་ཁན་ཚང་མས་རྒྱ་གར་རི་རྩ་ཁྲིམས་དང་རྩ་ཁྲིམས་སི་ནང་ང་བཀོད་དེ་ཡོད་ཁན་ནང་བཞིན་རྩ་ཁྲིམས་སི་ནང་ང་དམངས་གཙོའི་རིན་ཐང་གུན་བརྟན་པོ་བོར་ཅེས་སི་ཐོག་ག་བློ་ཐག་བཅད་དེ་ཕྱག་ལས་མཛད་ཅེས་སི་ཁས་ལེན་མཛད་དེ་ནོག། ལ་དྭགས་གཞུང་ངི་ཅིཕ་སེ་ཀེ་ཊ་རི་ཌོག་ཊར་པ་ཝན་ཀོ་ཊ་ཝལ་ལེ་Central Road and Infrastructure Fund CRIF དང་གཞན་SDP དངུལ་རོགས་གུན་ནི་ནང་ལོགས་ག་འཆར་གཞིའི་གནང་བ་ཐོབ་སྟེ་ཡོད་ཁན་གུན་ནི་ཁ་ལ་སིར་འགྲུལ་ལིན་ཡོད་ཁན་གུན་ནི་སྐོར་ལ་བསྐྱར་ཞིབ་མཛད་ཅེས་སི་ཕིའ་ཚོགས་པ་ཞིག་འབོད་ད་མཛད་དེ་ནོག། ཨི་ཚོགས་པ་འབོད་ཅེས་སི་དམིགས་གཞི་CRIF དང་SDP ནང་ལོགས་ག་ཡོད་ཁན་ནི་ལྡན་ནི་བཟོ་གསར་བཞེངས་ངི་འཆར་གཞི་སོ་སོའི་ཁ་ལ་སིར་ལག་ལེན་ནི་ནང་ང་ཁྱོང་ངིན་ཡོད་ཁན་གུན་ནི་སྐོར་ལ་ལྟ་རྟོག་ཚད་ལེན་ན་མཛད་ཅེས་པོ་ནོག། ཚོགས་པའི་སྐབས་PWD Administrative Secretary Michael D'Souza འཆར་གཞི་སོ་སོའི་ཁ་ཡར་རྒྱས་སི་ལ་སིར་འགྲུལ་ལིན་ཡོད་ཁན་གུན་ནི་སྐོར་ལ་ཞིབ་གསལ་པྲེ་ཛེན་ཊེ་ཤན་སལ་ལ་མཛད་དེ་ནོག། ཨི་རིང་ལ་གླེ་དང་ཀར་གིལ་རྫོང་གཉིས་ཀོའི་ནང་ང་CRIF ནང་ལོགས་ག་འཆར་གཞི་ཁ་ལ་སིར་གྲུབ་ཁན་གུན་ནི་གྲུབ་འབྲས་སི་སྐོར་ལའང་ཤད་ད་མཛད་དེ་ནོག། ཨི་ཏུས་ཅིཕ་སེ་ཀེ་ཊ་རི་ཌོག་ཊར་པ་ཝན་ཀོ་ཊ་ཝལ་ལེ་འཆར་གཞི་གུན་ནི་ཁ་ལ་སིར་སྤུས་དག་པོ་དང་དུས་ཚོད་བོར་ཏེ་ཡོད་ཁན་ནི་ནང་ལོགས་ག་གྲུབ་བཅུག་ཅེས་བློ་ཁེལ་ཐུབ་པ་ཅོ་གོས་མོལ་ཏེ་ཤེས་སལ་ལ་མཛད་དེ་ནོག། ཅིཕ་སེ་ཀེ་ཊ་རི་གླེ་དང་ཀར་གིལ་རྫོང་ངི་རྫོང་དཔོན་གུན་དང་འབྲེལ་ཡོད་ལས་ཁུངས་སོ་སོའི་དཔོན་པོ་གུན་ལ་འཆར་གཞི་གུན་ནི་ཁ་ལ་སིར་འགྲུལ་ལིན་ཡོད་ཁན་གུན་ནི་ཁ་དུས་དུས་སི་ཁ་གཟིགས་རྟོག་ལེན་ནིན་བཞུགས་གོས་མོལ་ཏེ་བཀའ་སལ་ཏེ་ནོག། གླེ་རྫོང་དཔོན་རོ་མིན་སིང་ཌོང་གི་གླེ་ནང་ང་མོ་ཧ་རམ་དང་འབྲེལ་ཏེ་གྲ་སྒྲིག་གུན་ནི་སྐོར་ལ་འབྲེལ་ཡོད་གུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ཨིན་ནོག། ཚོགས་པའི་སྐབས་ཨན་ཇུ་མན་ཨི་མ་མི་ཡ་གླེའི་འཐུས་མི་གུན་ནི་མོ་ཧ་རམ་མི་འཁྲུངས་སྐོར་གླེ་ནང་ང་ཕིང་ཅེས་དང་འབྲེལ་ཏེ་གྲོས་བསྡུར་མཛད་དེ་ཨིན་ནོག། ཨི་ཏུས་དད་མོས་པ་གུན་ནི་ཕིའ་མོ་ཧ་རམ་མི་འཁྲུངས་སྐོར་ཚིར་ནང་བཞིན་ཕིང་ཅེས་བློ་ཁེལ་ཐུབ་པ་ཅོ་ཅེས་སི་ཕིའ་ཚིར་ཀ་གུན་བདེ་མོ་གྲ་སྒྲིག་ཅོ་ཅེས་སི་ཁ་ཤེས་སལ་ཏེ་ནོག། ཨི་ཏུས་ཨན་ཇུ་མན་ཨི་མ་མིའི་འཐུས་མི་གུན་ནི་མོ་ཧ་རམ་མི་ཁྲོམ་སྐོར་དང་འབྲེལ་ཏེ་དམིགས་བསལ་ལི་དགོས་འདོམས་ཡོད་ཁན་གུན་ནི་སྐོར་གུན་ཤ་ཚ་དང་མཉམ་པོ་རྫོང་དཔོན་ནི་གསན་ན་མཛད་དེ་ནོག། གླེ་དང་ཙོགས་ལ་མོ་ཧ་རམ་མི་ཁྲོམ་སྐོར་ཕིའང་ཆུ་ཤོད་ཤེ་ཁྲིག་སེ་ནུབ་ར་དང་ཨ་ཅི་ནང་ཐང་གུན་ནི་ནང་ངང་ཕིང་ང་མཛད་ཅེས་ཨིན་ནོག། ཨིན་ན་ཙོགས་ལ་མོ་ཧ་རམ་དང་འབྲེལ་ཏེ་སྦྱིན་བདག་སལ་ཅེས་སི་ཀེམཔ་ཞིག་གང་གྲ་སྒྲིག་མཛད་ཅེས་ཨིན་ནོག། ཨི་ཏུས་རྫོང་དཔོན་ནི་ལས་ཁུངས་སོ་སོའི་གྲ་སྒྲིག་གུན་ཨིད་སིན་པོ་གྲུབ་ཅོ་གོས་མོལ་ཏེ་བཀའ་སྤེལ་ལ་མཛད་དེ་ནོག། ཡང་ཁོང་ངི་ཁམས་བདེ་དཔོན་པོ་ཆེན་མོ་BMO གུན་ལ་མོ་ཧ་རམ་མི་ཁྲོམ་སྐོར་ཕིང་སེ་ལམ་ཚང་མའི་ཁ་མེ་ཌི་ཀལ་ཀེམཔ་དང་མོ་བཱའིལ་ཨེམ་བུ་ལེནས་གུན་གྲ་སྒྲིག་བློ་ཁེལ་ཐུབ་པ་ཅོ་གོས་མོལ་ཏེ་ནོག། ཡང་ཨི་ཏུས་ཁོང་ངི་བུ་མོ་གུན་ནི་མོ་ཧ་རམ་མི་ཁྲོམ་སྐོར་རི་ཕིའ་དམིགས་བསལ་ལི་ཆུ་ཤོད་དི་ཨི་མཱམ་བར་གི་ཁ་བུ་མོའི་ཁམས་བདེ་ལས་བྱེད་པ་སྐོ་ཅེས་ལའང་བཀའ་སྤེལ་ལ་མཛད་དེ་ནོག། གླེ་རྫོང་དཔོན་རོ་མིན་སིང་ཌོང་གི་ལ་དྭགས་སི་ནང་ང་གོ་མ་ཞིག་རང་གཟའ་སྐར་དགའ་སྟོན་ཡང་ན་ཨེས་ཊྲོ་ཕེས་ཊི་ཝལ་རྩི་ཅེས་དང་འབྲེལ་ཏེ་གྲ་སྒྲིག་གུན་ནི་སྐོར་ལ་ཚོགས་པ་ཞིག་འབོད་ད་མཛད་དེ་ཨིན་ནོག། ཨིན་ན་ཟི་ཚེས་27 དང་28 དི་ཞག་གུན་ལ་University of Ladakh Taru Campus སི་ཁ་ཨེས་ཊྲོ་ཕེས་ཊི་ཝལ་ཐེངས་དང་པོ་རྩི་ཡ་མཛད་ཅེས་ཨིན་ནོག། གླེ་རྫོང་ངི་སྐོར་གཡེང་ལས་ཁུངས་དང་Indian Institute of Astrophysics གཉིས་ཀོའི་ཟུང་འབྲེལ་ལ་གྲ་སྒྲིག་ཅོ་ཡོད་ཁན་ཨི་དགའ་སྟོན་པོ་ཡུལ་ལྗོངས་སི་ནང་ང་འགོ་འཛུགས་ཁག་ཅན་ཞིག་གི་ཚུལ་ལ་ཐེན་ཞིག་བཏང་ཨིན་ནོག། དགའ་སྟོན་ནི་རིང་ལ་མཁས་པ་གུན་ནི་བགྲོ་གླེང་ཉི་མའི་རིང་ལ་ཚོགས་ས་མཛད་ཅེས་ཨིན་ནོག། ཡང་ཉིན་བཅུ་རུབ་སྟེ་སྟིང་ནེ་ཊེ་ལེ་སི་ཀོབ་བརྒྱུད་དེ་སྐར་མ་ལྟ་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་ཡང་ཅོ་ཅེས་ཨིན་ནོག། ཨི་ཚོགས་པའི་སྐབས་སྐོར་གཡེང་ལས་ཁུངས་སི་ཕྱོགས་ནེ་སི་ཊོལ་མར་ཀེཊ་ཏི་ཕིའ་གུར་བཙུགས་ཅེས། མུ་ནི་སི་པལ་ཀ་མི་ཊི་ཕྱོགས་ནེ་ཨི་ན་ས་གཙང་མ་བོར་ཅེས་བློ་ཁེལ་ཐུབ་པ་ཅོ་ཅེས། འཐུང་ཆུའི་ལས་ཁུངས་སི་ཕྱོགས་ནེ་ཊེང་ཀར་གྲ་སྒྲིག་ཅོ་ཅེས་ཏེ་གཞན་ཡང་དགོས་འདོམས་གུན་ནི་གྲ་སྒྲིག་འདྲ་འདྲ་ཅོ་གོས་མོལ་ཏེ་འབྲེལ་ཡོད་དཔོན་པོ་གུན་ལ་ཞུ་བ་ཕུལ་ལ་མཛད་དེ་ནོག། ཀར་གིལ་ལི་ཨ་དུལ་གྲའུནཌ་ཏེ་ཁ་བའི་པཱས་ཟམ་པ་གསར་བཞེངས་སི་ལས་སིར་འགྲུལ་ལིན་ཡོད་ཁན་བོ་དེ་རིང་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་གྲོང་ཁྱེར་ཡར་རྒྱས་ལས་ཁག་གི་འཛིན་སྐྱོང་བཀའ་ཆོས་མོ་ཧམ་མད་ཧྥེ་རོ་སི་གཟིགས་རྟོག་ལེན་ན་མཛད་དེ་ཨིན་ནོག། ཨི་ཏུས་འཛིན་སྐྱོང་ངི་ན་སེ་འཁོར་ལ་འཐུང་ཆུའི་པུ་རི་རན་ཏེ་ཡོད་ཁན་གུན་ནི་ཁ་གསར་བཞེངས་སི་ལས་ཧྲུལ་ཏུ་སྐྱོན་ལེབ་མི་བཅུག་ཅེས་བློ་ཁེལ་ཐུབ་པ་ཅོ་གོས་མོལ་ཏོ། ཁོང་ངི་གྲེ་ཕེ་དཔོན་པོ་གུན་ལ་པའིབ་ལའིན་སོ་མ་གུན་རན་ཅེས་སི་ཕིའ་ས་འབྲུ་ཅེས་སི་ལས་སིར་མགྱོགས་པ་འགོ་འཛུགས་ཅོས་ཏེ་ཞབས་ཏོག་ཁག་ཅན་གུན་ནི་ཁ་ཁྱད་ མི་ལེབ་ཅེས་ཅོ་གོས་མོལ་ཏོག། ཨི་ཏུས་གྲེ་པེ་སྤོན་པོ་གུན་ནི་སར་ཝེ་ཊིམ་བོ་ཨི་ནས་སི་གཟིགས་སྐོར་མཛད་ཅེས་སི་ཕི་ཡ་ད་རུང་ཚུགས་པ་མ་ལེབ་ཁན་དང་འཆར་གཞི་ཉེ་འཁོར་རེ་ནས་སི་ཀ་ས་ཀྱད་དེ་ཟེར་ལེན་ཡོད་ཁན་བེ་བཞག་སྟེ་དག་ས་ཨི་བོ་སབ་ཇུ་ཌའིས་ཨིན་ཁན་དང་ཨི་དོན་ས་བོ་མགྱོགས་པ་སེལ་ཅེས་སི་ཕི་ཡ་འབྲེལ་ཡོད་ཁག་ཁུར་པ་གུན་དང་ཉམ་པོ་སེལ་ཐབས་ཕིང་གོས་ཡོད་ཁན་ནི་སྐོར་ལ་འཛིན་སྐྱོང་ང་ཤད་ད་མཛད་དེ་ནོག། དམག་མི་ Fire and Fury Corps རི་ General Officer Commanding Lieutenant General Hitesh Bhalla དེ་རིང་ལེ་ནེ་མའུནྜ་ཀང་ཡ་ཙེ་ཀ་མའུན་ཊེ་ནི་རིང་ཨེགས་པེ་ཌི་ཤན་ནི་སྡེ་ཞིག་ཕྱག་དར་སྟན་ཏེ་ལམ་བཅུག་ག་མཛད་དེ་ནོག། ཨི་བོ་འཛམ་གླིང་ངི་རི་མཐོ་ཤོས་མའུནྜ་ཨེ་ཝ་རེསྚ་ཨེགས་པེ་ཌི་ཤན་མཛད་ཅེས་སི་སང་སྔོན་ལ་མཛད་ཁན་ནི་ཨེགས་པེ་ཌི་ཤན་ཞིག་ཨིན་ནོག། ཟངས་དཀར་རེན་ཇི་ཀ་ཡོད་ཁན་མའུནྜ་ཀང་ཡ་ཙེ་ཨེགས་པེ་ཌི་ཤན་མཛད་ཅེས་པོ་ཀར་གིལ་བི་ཇེ་དི་བས་ཟེར་ཅེས་སི་ཁག་ཅིག་གི་ནང་ང་ཀར་གིལ་དམག་འཐབ་སི་ནང་ང་ཡུལ་དོན་ལ་རང་སྲོག་སལ་ཁན་དམག་མི་དཔའ་བོ་གུན་ལ་དད་གུས་ཞུ་ཅེས་སི་ཁག་ཅིག་ཡང་ཨིན་ནོག། Two JCOs and 23 other rank, in which climbing team consists of two officers, two JCOs and 14 other rank. The support team under Captain Paras, who is the unit RMO, comprises of one officer and nine other ranks. Sir, in the expedition team, we have 12 individuals who are horse course qualified, 11 individuals who are AMI, NIM and NIMAS course qualified, and a total of 12 individuals who have experience of previous expeditions. Bharat माता की, भारत माता की, भारत माता की। शाबाश, all the best. ཀར་གིལ་ལི་བུ་ཚ་གུན་ནི་འཛིན་གྲྭ་12པའི་སློབ་གྲྭ་ཁང་ངི་སློབ་ཕྲུག་གུན་ཞག་མ་བཞིའི་ཕི་ཡ་ཁ་ཆུལ་ཡུལ་ལྗོངས་སི་ནང་ཤེས་རྒྱ་འཕེལ་ཅེས་སི་ལྟ་སྐོར་ལ་ཁྱེར་ཏེ་ཨིན་ནོག། ཇུན་ནི་ཚེས་21གི་ཞག་ག་འགོ་འཛུགས་ཆ་ཁན་ཨི་ལྟ་སྐོར་རི་རིང་ལ་སློབ་ཕྲུག་གུན་སོ་ན་མ་གུལ་མརག་མ་ཧ་ར་ཇ་པེ་ལེས་ཨེས་ཊྲོ་ནོ་མི་ལེབ་དང་གོལཕ་ཀོརས་གུན་ནི་ལྟ་སྐོར་ལ་ཁྱེར་ཏེ་ཨིན་ནོག། ཡང་རྒྱལ་རབས་ཚན་རིག་དང་གསལ་དབྱངས་སི་ལས་ཁག་གུན་ནི་སྐོར་ལ་ཤེས་རྒྱ་ལེན་ཏེ་ཨིན་ནོག། ཨིན་ན་ལྟ་སྐོར་རི་རིང་ལ་སློབ་ཕྲུག་གུན་ཌལ་ལེག་ཨ་ན་པེལ་གམ་གཙང་པོ་དང་རེཕ་ཊིང་སའིཊ་གུན་ནི་གཟིགས་སྐོར་མཛད་དེ་ཨིན་ནོག། ཁྱོག་ཐང་གུན་ནི་ཕན་བདེ་དང་གསལ་དབྱངས་ལས་ཁུངས་ཇམ་མུ་ཁ་ཆུལ་ལི་Indian Institute of Skiing and Mountaineering ངི་རོགས་དང་ཉམ་པོ་ཨི་ལྟ་སྐོར་རི་སྒྲིག་རིམ་བོ་གྲ་སྒྲིག་ཅོ་ཐུབ་སྟེ་ཨིན་ནོག། སྒྲིག་རིམ་མི་སྐབས་སློབ་གྲྭ་ཁང་ངི་སློབ་སྤྱི་ཚེ་དབང་རྡོ་རྗེ་ལ་དྭགས་སི་MP་མུ་ཧམ་མད་ཧ་ནི་ཧྥ་ཇཱན་ཇམ་མུ་ཁ་ཆུལ་ལི་ཁྱོག་ཐང་གུན་ནི་ཕན་བདེ་དང་གསལ་དབྱངས་སི་བློན་པོ་ས་ཏིཤ་ཤར་མ་IISMA སློབ་སྤྱི་ཀར་ནལ་ཐ་པ་དང་ཨེ་སིས་ཊེནྜ་ཌའི་རེག་ཊར་བྷ་རམ་གུན་ལ་ཐུགས་རྗེ་ཆེ་ཞུ་བ་མཛད་དེ་ཅིག་སློབ་གྲྭ་ཁང་ངི་སློབ་སྤྱི་སློབ་གྲྭ་ཁང་ངི་ཚབ་མཛད་དེ་ཨི་ཙོགས་སུ་རོགས་མཛད་ཅེས་པོ་ཐུགས་རྗེ་ཆེ་ཞུ་བ་མཛད་དེ་ནོག། ནུབ་ཕྱོགས་ཨེ་ཤི་ཡའི་ནང་ང་དམག་འཐབ་དང་དགྲ་ཧི་ལིང་སི་གནས་ལུགས་ཟུར་པོ་གྱུར་ཏེ་ཡོད་ཁན་ནི་རིང་ལ་གཞུང་ངི་ཕྱོགས་ནེ་ཨི་རན་ནི་ནང་ང་ཁ་ཏེ་ཡོད་ཁན་རྒྱ་གར་པ་སློབ་ཕྲུག་གུན་ལོགས་ཏེ་རང་ཡུལ་ལ་ཁམས་བཟང་དང་ཉམ་པོ་ཁྱོང་ངིན་ཅིག་དང་ཨིན་ནོག། ལ་དྭགས་དབུས་གཞུང་མངའ་སྡེ་ནེ་ཨིན་ཁན་སློབ་ཕྲུག་65ལྷག་ཙམ་གུན་ལ་དྭགས་ལ་ལོགས་ཏེ་ཁྱོང་ཅེས་སི་ཐོག་ག་ལ་དྭགས་དབུས་གཞུང་མངའ་སྡེ་གཞུང་སྲུལ་པའི་ཕྱོགས་ནེ་ཆད་མེད་ལ་བརྩོན་འགྲུས་མཛད་དེ་ཅིག་དང་ཨིན་ནོག། ཡང་སློབ་ཕྲུག་མང་པོ་ཞིག་ཨི་རན་ནེ་ལོགས་ཏེ་ཁྱོངས་ཏེ་སྟིང་ནེ་རྒྱལ་ས་ནིའུ་ཌེ་ལི་ནང་ང་ལ་དྭགས་བྷ་ཝན་ནི་ནང་ང་བོར་ཏེ་ཡོད་དེ་ནོག། जो भी मशहद से आए हैं, सारों का फ्लाइट का जो इंतज़ाम किया है, वो एम्बेसी ने अच्छे तरीके से किया, होटल का भी इंतज़ाम किया, सब मैनेज किया। इसके बाद जब हम एयरपोर्ट पहुँचे, तो हमारे यूटी एडमिनिस्ट्रेशन की तरफ से उनके कुछ मेंबर्स यहाँ पे आए हुए थे। हमें टेक अप करने के बाद यहाँ लद्दाख भवन में हमें रखाया गया। मैं अपनी तरफ से और हमारे सारे जो तुल्लाब यहाँ बैठे हुए हैं, उनकी तरफ से यूटी एडमिनिस्ट्रेशन और उनके सारे कर्मचारी जो लद्दाख भवन में उन्हें बहुत अच्छी सर्विस दी, अच्छे अखलाक से पेश आए और अच्छी खिदमत की हमारी, तो इन सब का हम शुक्रिया अदा करते हैं। अभी भी जस्ट हम अभी इस बस में जा रहे हैं, यहाँ से दिल्ली से सिनेर की तरफ। उन्होंने हमें अरेंज किया है बस का, उनका भी हम शुक्रिया अदा करते हैं। इंशाल्लाह हमें उम्मीद है हर हाल में वो हमारे साथ देते रहे और देते रहेंगे, तो हम इन सब का अपनी तरफ से शुक्रिया अदा करते हैं। ཕྱི་ལོ་1972འི་ཇུན་ནི་ཚེས་25 ཡང་ན་དེ་རིང་ངི་ཞག་པོ་ཡུལ་ལི་ནང་ང་མང་གཙོ་གཞུང་སྲོལ་མེད་ཁན་ཅོ་ཅེས་སི་དུས་སྐབས་ཟུར་པོ་ཁྱབ་བསྒྲགས་ཅོས་ཏེ་ཨིན་པིན། འི་བོ་རྒྱ་གར་ལ་རང་དབང་ཐོབ་སྟེ་སྟིང་ནེ་ཡུལ་ལི་རྒྱལ་རབས་སི་ནང་ང་དུས་ནག་ཤོས་པོ་གྱུར་ཏེ་ཨིན་པིན། बनी। इसी साल भारत ने पाकिस्तान से सीधी जंग लड़कर बांग्लादेश को आजाद करवाया। इसी बीच राजनारायण ने इंदिरा गांधी की जीत को इलाहाबाद हाई कोर्ट में चुनौती दी। देश पर बांग्लादेश स्वतंत्रता युद्ध से आर्थिक बोझ पहले ही बढ़ गया था, ऊपर से देश में महंगाई भी बढ़ती ही जा रही थी। प्रख्यात समाजवादी नेता श्री जयप्रकाश नारायण इसी मुद्दे पर इंदिरा गांधी की कार्यशैली के सख्त विरोध में थे। अब उन्होंने खुलकर विरोध प्रदर्शन शुरू कर दिया था। महंगाई से उबरने के लिए प्रधानमंत्री ने सरकारी योजनाओं में दी जाने वाली रियायतों में कटौती शुरू कर दी। ཨིན་ན་དང་མཉམ་པོ་གནས་ཚུལ་ལི་དུས་ཚོད་ཚང་འདུག། ང་དགོངས་པ་སལ་ལ་མཛད། ཇུ་ལེ།